ኦሪት ዘዳግም ምዕራፍ 24። ወለእመቦ ዘነሥአ ብእሲተ ወነበረ ምስሌሃ ወእምዝ ለእመ ኢረከበት ሞገሰ በኀቤሁ እስመ ረከበ ዘኮነ ኀፍረተ ላዕሌሃ ይጽሐፍ ላቲ መጽሐፈ ኅዳጋቲሃ ወይመጥዋ ውስተ እዴሃ ወያውፅኣ እምነ ቤቱ። ወሖረት ወአውሰበት ካልአ ብእሴ ወእምዝ ጸልኣ ውእቱኒ ብእሲ ደኃራዊ ወጸሐፈ ላቲ መጽሐፈ ኅዳጋቲሃ ወመጠዋ ውስተ እዴሃ ወአውፅኣ እምቤቱ። ወለእመኒ ሞተ ውእቱ ብእሲ ደኃራዊ ዘነሥኣ ሎቱ ትኩኖ ብእሲተ ኢይከውኖ ለዝክቱ ብእሲ ቀዳማዊ ዘአውፅኣ ከመ ይግባእ ላዕሌሃ ወይንሥኣ ሎቱ ትኩኖ ብእሲተ እምድኅረ ረኵሰት እስመ ርኩስ ውእቱ ዝንቱ ነገር በኀበ እግዚአብሔር አምላክከ። ወኢታርክሱ ምድረ ዘይሁበክሙ እግዚአብሔር አምላክክሙ ርስተ። ወለእመቦ ዘነሥአ ብእሲተ ግብተ ኢይፃእ ጸብአ ወአልቦ ምንተኒ ዘያቀትውዎ ድኁን ውእቱ ቤቱ አሐተ ዓመተ ከመ ይትፈሣሕ ምስለ ብእሲቱ እንተ አውሰባ። ወኢትአኀዝ ማሕረጸ ወኢመድሄ ማሕረጽ እስመ መብዕለ ነፍስ ውእቱ ወኢየአኀዝዎ። ወለእመቦ ዘተረክበ ብእሲ ዘሰረቀ ነፍሰ እምአኀዊሁ እምደቂቀ እስራኤል ወተዐገሎ ወሤጦ ለይቅትልዎ ለውእቱ ሰራቂ ወታሴስሉ እኩየ እምውስቴትክሙ። ወዑቅ ርእሰከ በእንተ ትእምርተ ለምጽ ተዐቀብ ጥቀ ከመ ትግበር ኵሎ ሕገ ዘይቤሉከ ካህናት ወሌዋውያን በከመ አዘዝኩከ ተዐቀብ ዘትገብር። ወተዘከር ኵሎ ዘገብረ እግዚአብሔር አምላክከ ላዕለ ማርያም በፍኖት አመ ወፃእክሙ እምግብፅ። ወለእመቦ ዘይፈድየከ ካልእከ ዕዳ ዘኮነ ኢትባእ ውስተ ቤቱ ከመ ተአኀዝ አኅዘከ ዳእሙ አፍአ ትቀውም ወብእሴ ዕዳከ ዝክቱ ዘይፈድየከ ለሊሁ ያወፅእ አኅዘከ አፍአ ኀቤከ። ወለእመ ብእሲ ነዳይ ውእቱ ኢታቢት አኅዞ ኀቤከ ታገብእ ሎቱ አኅዞ ዘእንበለ ይዕርብ ፀሐይ ወይበይት በልብሱ ወትትባረክ ወይከውነከ ምጽዋተ በቅድመ እግዚአብሔር አምላክከ። ወኢተዐምጾ ዐስቦ ለዐሳብ ለነዳይ ዘኅጡእ ውእቱ እምአኀዊከ አው እምግዩራን ዘውስተ ሀገርከ እንተ ጸብሐት ትሁቦ ዐስቦ ወኢታዕርብ ፀሐይ ላዕሌሁ እስመ ነዳይ ውእቱ ወውእቱ ተስፋሁ ወኢይግዐር ላዕሌከ ኀበ እግዚአብሔር ወኢይኩንከ ኃጢአተ። ወኢይመውቱ ወላድያን በበይነ ውሉዶሙ ወኢይመውቱ ውሉድ በበይነ ወላድያኒሆሙ አላ አሐዱ አሐዱ በጌጋዩ ይመውት። ወኢትሚጥ ፍትሐ ግዩር ወዘእጓለ ማውታ ወዘእቤር ወተዘከር ከመ ገብር አንተ በምድረ ግብፅ ወቤዘወከ እግዚአብሔር አምላክከ እምህየ። ወበበይነ ዝንቱ እኤዝዘከ አነ ትግበር ዘንተ ነገረ። ወለእመ ዐጸድከ እክለ ገራህትከ ወረሰይከ አሐተ ክልስስተ ውስተ ገራህትከ ኢትግባእ ከመ ትንሥኣ ለግዩር ወለእጓለ ማውታ ወለእቤር ይኩን ከመ ይባርከ እግዚአብሔር አምላክከ በኵሉ ተግባረ እደዊከ። ወለእመኒ ቀሰምከ ዐጸደ ወይንከ ኢትድግም ተመይጦ ድኅሬከ ከመ ታስተናጽሕ ቀሲመ ለግዩር ወለእጓለ ማውታ ወለእቤር ይኩን። ወለእመኒ ቀሰምከ ዘይተከ ኢትድግም ተመይጦ ድኅሬከ ከመ ታስተናጽሕ ቀሲመ ለግዩር ወለእጓለ ማውታ ወለእቤር ይኩን። ወተዘከር ከመ ግዩር አንተ በምድረ ግብፅ ወቤዘወከ እግዚአብሔር አምላክከ እምህየ። ወበበይነ ዝንቱ እኤዝዘከ አነ ዮም ትግበር ዘንተ ነገረ።